फुलक भ्रमराजे मग परिचय वैकुंठ पचर तुम्हें किया फुलक भ्रमराजे मग परिचय वैकुंठ पचर तुम्हें किया तुम्हें को राजा रडपो चमर तुम्हें को राजा रडपो मुसा बजिया हमरा की मुसा बजिया हमरा की सबरर जाओ मोर सबरर टंकी मोर रोहितल काई बिसाया रोहितल काई बिसाया मुसा बजिया हमरा की अरे तापरे हईलो कौन है कौन पे एमती अन्नमनस्क जाछ तापरे हाँ तापरे कौन प्रथम मो सांग मैंने तो मोर सीट देखीदेले हाँ और से शयन करते समय निदर उठेदेले अच्छा ताहले तमे होच जड़े सबरा जातिर छ आउ तम नाटा हेउछि राखी माने मो नाटा होछि राखी अच्छा हेले सत कथाटी कहबी राखी कौना सत कहबा गला तमे जड़े सबर कूल जन्म है कि मध्य देखिबार कोनसी राजकुमार ठार कम लागु सतरी राखी तम नामटा जेमिति राखी ना तमे देखिबार मध्य सेमिति बहुत सुंदर देखा जाउछ ए मां ए कथा तमे कहछ मो देखिबा सुंदर देखा जाउछ आलो हां ए कथा मु कहछि हेले नहीं मो हेले सुन आज तो मो परिचयटा दे पारबी कारण मोर गंतव्य पथ चलगा आ मते बहुत दूर जीवार अछि तेण करी वर्तमान मो चली जाउछि आ जीवन जदि द्वितीय थर के साक्षात हुए ताले निश्चय से दिन मो मध्य तुमको मो परिचयटा दे देबी हला कोन ए कोन तमे चली छिपा हां ए आउर किसी समय उठे रहि जाउनु आहुरी किछ समय फाइलो ए राखी आ आहुरी किछ समय रहि टिकबो कोन कबा करबी कहीं तुम गोटे जरूरी कथाटे कहबी बोली भावुची कौन कहला तमें पुणी मत गोटे जरूरी कथाटे कह आलो ए लगुच प्रथम देखा सबू जरूरी कथा एक थरक कहीज हाउ है
तुमको कईटा समय देरी अल्प क्षण मध्य तुम से जरी कथार मो आगे कह नचेत मुझे चली जी लो राखी मु झुआ पिलाटे प्रथम या केमी कहीदेवी से जब प्रथम कहीदे ताले भल हम आलो ए कौनटा कहबा परा शीघ्र कहि दो ना कौन पे एमिति एकुटिया कथाबार्ता चली छ हेले मो कथा शुणी तमे रागिबनी तो आलो ए राखी अरे मु पुणी कौन पे रागिबी जमार रागिबी नहीं हैला कौन कहबो किंतु टिके शीघ्र शीघ्र कहबो ठीक अछि जीव ताले कहि दोछि सुन ए कौन सत कथा कहबा को गले ना अच्छा मु ना हाँ तमको हाइलो ए तमे पुणी मते आले ए राखी अरे आग पछ किछु अछि ना एतिकरे से सब आउरी पुणी अछि जे ताले शीघ्र कुह सतर तमे रागिबने तो अरे बाबा कहिली परा जमा रागिबिनी सत कथा कहबा को गले ना कौन मु ना हाँ तमको हाँ मते माँ मने मने भल पाए सारी कौन कहलो तमें पुणी मत मन मन भल पैसा छ आलो ए राखी अरे दरकार ना तुम पर छमन कर सही भाड़ा प्रेम को हैला कौन कहलो मो प्रेम तुम भाड़ा प्रेम कहू चाहू आउ नुहे तो कौन नहीं मु हाँ मु सत कहूची प्रथम देखार मु तुमको मु भल पाई सारी हेले सुन राखी मो तुमको जमारे भल पाऊनी आ तुम जेते चेष्टा कले मत तमरे मिछ प्रेम दारे मते फसाई पारिबनी बुझिला अरे मो प्रेम मिछा प्रेम नु ये कहिला मिछ नु हां मु कहूची हां मो मना कहूची अच्छा आलो ए भलारे भले कहूची देखा तमे नाचत किछ भला हबनी मा कौन हबो हां हेले मु जीविनी एठू जीवनी ना जमार जीवनी जमारे जीविनी केमिति जीवनी मो मते देखि नेबिनी देखु ना आलो ए राखी हाँ अरे मन देखी सुन मा प्रेम करबाकू तते लोगोनी मन नहीं जमा प्रेम करबाकू तते लोगोनी मन नहीं जमा मोर ठारू टिके दूरे रुह आसक वासना मतर टुकुरी करू तुझे बहाना प्रेमर डरी रे बांध पर बुली देखले लागती घुना चालीटा एठे चालीटा भल पाइबा तो ताते लगी मन म बुझेना प्रेम करबा को ताते लगी मन रही जम्मा जम्मार रही तुमको जिते बुझे सुधा तुम मुंड कर मो कथा पछ तुमको जिते दूर को जीवा कहूँ से पाख पाख कौन पे मारी आस कौन पे माने तुम भल पास प्रेम कर तुम पाख पाख जाऊँ अरे दया कर तुम मो बाट छाड़ी दियो छाड़बी जमार छाड़बी तुम बाट जमार छाड़बनी केमिति छाड़बनी मु मत देखि नेबिनी देखु ना हाँ देखु ना तुम्हारा छाड़ी दिया काम मोर अजथार तुम पाखे समय सर
କରିକି ମତେ ପାଇବ କି ପୁଣ୍ୟ ସମୟ ନାହିଁ ମୋ ପାଖେ କରିବାକୁ ପ୍ରେମ କଟେଇବା ପାଇଁ ମତେ ରାତିପୁରୀ କରୁଛୁ କେତେ ବାହାନା ପ୍ରେମର ଡୋରିରେ ବାନ୍ଧି ପାରିବୁନି ଦେଖିଲେ ଲାଗୁଛି ଘୃଣା ଚାଲିଯା ଏଠୁ ଚାଲିଯା ଏଠୁ ଚାଲିଯା ଭଲ ପାଇବାକୁ ଚାକିଲ କରି ମନ ମୋ ବୁଝେନା ପ୍ରେମ କରିବାକୁ ଚାକିଲ କରି ମନ ନାହିଁ ଜମା ତମକୁ ଯେତେ ବୁଝେଇଲେ ସୁଦ୍ଧା ତମ ମୁଣ୍ଡ କ'ଣ ମୋ କଥାରେ ପସନ୍ଦ ଆରେ କହିଲି ପରା ମୁଁ ତମକୁ ଭଲ ପାଉନି ଦୟାକେ ତମେ ଏଠୁ ଚାଲିଯାଅ କ'ଣ ପାଇଁ ଅଯଥାରେ ସମୟ ନଷ୍ଟ କରି ଚାଲିଛ ନା যে প্রেত তোমাকে মনে চরণ করেছে আচ্ছা সে প্রেতটা একটু কুয়াড়ে চিবিনি মানে কুয়াড়ে চিবিনি কুয়াড়ে জীবনী না জমারে জীবনী জমারে চিবিনি ঠিক আছে তমে এটি রুহ কিংবা যাও মোর কৌশি আপত্তি না হিরো রাখি কাহিঁকি মু কাহিঁকি জানিছ কাহিঁকি কাহিঁকি না মু মো রাস্তারে চালে সদর কোণ জীব কাছে চালি চিবি ତାଙ୍କୁ ସେମିତି ଦେଖିବାକୁ ପଡ଼ିବ କାହିଁକି ନା ପ୍ରଥମ ଦେଖାରେ ମୁଁ ମନଟା ଦେଇସାରିଛି ତାଙ୍କୁ ହେଲେ କେଉଁ ନାରୀ ରଖିବେ ଏ ପର୍ଯ୍ୟନ୍ତ ତାଙ୍କ ନାଁ ମଧ୍ୟ ମୋତେ ଜଣିନାହାନ୍ତି ତାଙ୍କ ପରିଚୟ ମଧ୍ୟ ମୋତେ ଜଣିନାହାନ୍ତି କେଉଁ ନାରୀ ଡାକିବି ହଁ ଡାକିବି ସେ ଯୁବକକୁ ମୁଁ ନିଶ୍ଚୟ ଡାକିବି परिवेशन तो दृश्य गुड़ी तथा आव एई म्यूजिशियन मानक कलारे बाद्यरे ताको खुशी हुई सुनील माझी साहिल माझी पुरु माझी सुनील माझी साहिल माझी नोआपड़ा पुरु माझी देखोट्रु ए बंधु माने म्यूजिक रे खुशी हुई 20 टंका जे पुरस्कृत करछन धन्यवाद ज्ञापन करूछु जय कला धन्यवाद कुछ पर सुन हाय ले कौन कहला ए रसिका अले मो नाम रसिका फसका के छिनु हमा तार कोन मो डाट होची चंद्रकांत ए मां नाटा मत केते सुंदर हेछि मो सुंदर हबनी चेहरा जते बेले ते सुंदर हेछि नाटा कोन सुंदर हेथांता बुझी पारिला चंद्र कांता चंद्र कांता रसिका हेलो तम थटक तम मुंड कण मो कथा पसिलान अरे कहले पूरा मो नाम रसिका नुह बोली कह पे बार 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 मते डाकुछ मो नाट होची चंद्रकांत आ एटा लेखिकी रख आ थरे जदी डाकिछ देखिबो मोर अचाली रिपोर्ट कौन देखिबा कौन देखिबी कहबी देखो ना देखै देबी देखे दो ना नहीं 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 आज देखेबी नी आउ केबे देखेबी हला नहीं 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 आज देखे दो अरे कहली पर देखे परबिनी जाओ देखे दो
ୟାଙ୍କର ବା କ'ଣ ହେଇଗଲା? ଏ ରସିକା ମାଲା तुमको केते थर कहबी नाई नाई केते थर कहबी मो नाम रस न बोली कहबे बार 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 ए जातिका ए पटु गुड़ देई देबी एका थर को सही जा बुझी पारला मा जे झटा ए राशि का पड़ी होय गल हो करे भी दिया सतरे हां नियम ए हाथटा को काट के नहीं जीवे बुझी पारला ए मां खाली हाथ रे काट के नहीं जीव हां ए खाली हाथ रे नेले बा कोन करबो जे अच्छा पूरा शरीर को नहीं जाऊ ना दरकार नहीं तुम शरीर जाओ मो शरीर तुमको दरकार नहीं जम्मार नुह ए हां तुमको लाज लगुनि झील पेट के परपुरुष को पछपड़ी जाबड़ी धन चाहा ते कहले परपुरुष बोली हां मु पर तुम निजर भाभी सारी हेलो ए राखी केही कहारी को एमती जाबड़ी धरि नेले निजर हे जाती नि म ताले कोन करे निजर होते जे कहि दउ न अरे बाप रे सेटा पुनी सिखेबी सिखे दउ न नहीं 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 सेटा जम्मार सिखै हबनी हल्ला हेली कोन सत कुछ मु कोन कहू छ मु पर तुमको देवता बोले मानोछि अच्छा तुम पाद तले पूजा करबा को चाहू अरे राखी दरकार न तुम पर प्रेम आ तुम पर भक्ति को हला सत कुछ तो न कोन कहू छ तुमे मो देवता मो पुजारी तुम पाद तले मुझे बांधी बात कर कौन कहला थारे कहू ना तमे जदि मना कर दबा हां तारे मु विष कहि मरे जेबी भाला हब ए थारे तमे सठिक रास्ता धरि छ हाइलो ए राखी अरे तमे विष खाई मले केते शरीर केते मोर कंटा जाउ छी मोर कोनोसी प्रकार क्षति बने बुझी पारल गोटे छेबे मर जे बाबा कहूची अच्छा आ तब तक ऑटो को ना और पाई अटके जाओ ना बरं तमे मरी गले तो बहुत खुशी भी हला ए मां मु मर गल तब खुशी आबा बहुत हां सत कहूची मु मर जेबे अरे जाओ मां प्रकृत मु जानि पानु एटा मन सुनाओ कोन अछि किए म नाइलो राखी ममानी सानु हमा
মতো কেবল মଣିষ পরে দেখা যায় বুঝি କାଇଁ କ'ଣ ମ ପ୍ରାକୃତରେ ମୁଁ ହଉଛି ଗୋଟିଏ ଏ ମା ତମେ ତମେ କ'ଣ ମୁଁ ଜାଣି ସାରିଛି କ'ଣ ତମେ ତମେ ହେଉଛ କ'ଣ ତମେ ହେଉଛ ଗୋଟେ ବଲଦ କହିଲେ ମୁଁ ବଳ ଫଳ କିଛି ନୁହଁ ମା ବୁଝିପାରିଲ ମୁଁ ସେଇଟା କହୁ କହୁ କହିଦେଇଥିବି ହଁ ମୁଁ ଜାଣିଛି ତମେ ହେଉଛ ଗୋଟେ ବଲଦ ଆରେ କହିଲି ପରା ବଳଦ ନୁହଁ ତମେ ହେଉଛ ଗୋଟେ ବଲଦ ଦେଖ ସେମିତି କହିବନି ହେଲା ନା ନା ତମେ ହେଉଛ ଗୋଟେ ବଲଦ ଆରେ କହିଲି ପରା ନୁହଁ ଏ ବଲଦ ଏ ବଲଦ ଚୁପ୍ କର କହୁଛି ଏ ବଲଦ ଆଉ ଥରେ କହିବ ଏ ବଲଦ କହିଲେ ମୁଁ ତମକୁ ଗାଈ କହୁଛି ମତେ ବଳଦ କହୁଛ ଯେ ହଁ ମତେ ଗାଈ କହୁନା ହଁ। ତମେ ଗୋଟେ ବଳଦ ଷଣ୍ଢ ହେଲେ ମୁଁ ଗୋଟେ ଗାଈ ହେଲେ କ'ଣ ଭଲ ହବନି ଦେଖରେ ବାପା କେମିତି ନିର୍ଲଜ ଛୁଆଟା ଦେଖ ନିଜକୁ ଗୋଟିଏ ଗାଈ ଆଉ ମତେ ଗୋଟିଏ ବଳଦ ଷଣ୍ଢ କହୁଛି ଆସ ସିଂହଳରେ କରିବା ସିଂହ ଲଢ଼େଇ କରିବା ଆସୁନ। ହଁ? କ'ଣ ହେଲା ମୋ ସହିତ କ'ଣ ସିଂହ ଲଢ଼େଇ କରିପାରିବ ଜମାରୁ ନୁହଁ କ'ଣ ଟିକେ ଆଗକୁ ଭାବିଲା ଆହୁରି ଆଗକୁ ତମେ ଗୋଟେ ଗୋଟେ ବଳଦ ଷଣ୍ଢ ମାନେ ହଁ ମୁଁ ଗୋଟେ ଗାଈ କେତେ ଭଲ ହବ କାହିଁକି ଭଲ ହବ କାହିଁକି ମାନେ ହଁ ତମର ଆଉ ମୋର କେତେ ସୁନ୍ଦର ସୁନ୍ଦର ବାଛୁରୀ ଗୁଡ଼ାକ ଆଲୋ ତମକୁ ଲାଜ ଲାଗୁନି କଥାରେ କେତେ ଦୂର ଭାବି ସାରିଲେଣି ଆଲୋ ଏଇ ରାକ୍ଷୀ ଆରେ ଦରକାର ନାହିଁ ତମ ପରି ଡାହାଳ ଗାଈ ଆଉ ତମଠାରୁ ସେ ଜନ୍ମ ନେଉଥିବା ବାଛୁରୀ ଗୁଡ଼ାକ ହେଲା କାହିଁକି ମୋ ବାଛୁରୀ ଗୁଡ଼ାକ କ'ଣ ପଛରେ ପଛରେ ପୁରେଇ ପାରିବ ନାଇଁ ମ ସେ କାମଟା ମୋ ଦ୍ୱାରା ହବନି ହେଲା ହଁ ସେଥିପାଇଁ ତ କହୁଛି ଏଇ ମଣିଷ ଜନ୍ମରେ କ'ଣ କହୁଛ ତୁମେ ତୁମ ପଦ ତଳେ ମୁଁ ଯେ ବନ୍ଦୀ ମନ କଲେ ତୁମେ ମୁଁ ଚାହିଁବି ବିଷା ପାଇବାକୁ ହେଲେ ମୋର ପରସା आसम पास राजा आसम पास आए रसिका मोहाता आसम पास गोसुका आसम पास କ'ଣ ପାଇଁ ସେ ତାପରକୁ ଚଢ଼ି ଆସିଛ ଏବେ ଯଦି ମୁଁ ମରି ଯାଇଥାନ୍ତି ଗୋଟେ ଝିଅ ପିଲା ପୁଅ ପିଲାଙ୍କ ଉପରେ ଚଢ଼ିଗଲେ କ'ଣ
ପିଲାଟା ମରିଯାଆନ୍ତି। ହଁ କେତେ କଳେ ବଳେ କୌଶଳେ ସେ ଭାଗ ଭିତରେ ମୋ ଜୀବନଟାକୁ ବଞ୍ଚେଇଛି, ମରିଯିବା କଥା କହୁଛ? ଛେ ହେଲେ କ'ଣ ତମେ କାହିଁକି କାହିଁକି ବୁଝିପାରୁନା ମୋ ମନର କଥା? ଆଲୋ ତମେ କାହିଁକି ବୁଝିପାରୁନ? କ'ଣ ପାଇଁ ଅଯଥାରେ ମୋତେ ବାଧ୍ୟ କରି ଚାଲିଛ? ଦେଖ ରାକ୍ଷୀ, ତମେ ଯେତେ ବାଧ୍ୟ କରି ସୁଦ୍ଧା ମୁଁ ତମକୁ ଭଲ ପାଇପାରିବିନି ହେଲା। ଆଉ ଏଇଟା ମୋର ଶେଷ ନିଷ୍ପତ୍ତି। ତମେ ସତରେ ମୋତେ ଭଲ ପାଉନି? ଜମାରୁ ନୁହଁ, ଏତିକି ମୋତେ ଭଲ ପାଉନି? ଏତିକି ମଧ୍ୟ ନୁହଁ ହେଲା। ଖାଲି ପ୍ରେମ ପ୍ରେମ। ଛେ କ'ଣ ମୁଁ କରିବି? ଏତେ ବାଧ୍ୟ କଲା ପରେ ମୋତେ ତୁମେ ମୋ ମନ କଥା ବୁଝିପାରୁନା? ଆଚ୍ଛା ତାହେଲେ ଏଇଠି ରହିକି ମୋର ଆଉ କ'ଣ ଲାଭ? କିଛି ଲାଭ ନାହିଁ। ମୁଁ ଚାଲିଯିବି, ଯାଅ ନିଶ୍ଚୟ ଏଠି ମୁଁ ଚାଲିଯିବି। ଯାଅ। କିନ୍ତୁ ମୁଁ ଗଲା ପରେ ତମେ ପସ୍ତେଇବ ହେଲା। ଆଲୋ ଆଲୋ କ'ଣ କହିଲ? ତମେ ଏଠୁ ଗଲା ପରେ ମୁଁ ପୁଣି ପସ୍ତେଇବି? ସେଇଟା ପୁଣି କ'ଣ ପାଇଁ? କ'ଣ ପାଇଁ ମାନେ? ହଁ ମୋ ପରେ ଝଗଡ଼ା ତମେ କୋଉଠୁ ପାଇବ? ଦେଖରେ ବାପା ଆସିଲାରେ ମୋର ଦିବ୍ୟ ସୁନ୍ଦରୀଟା। ହ୍ୟାଲୋ ତମ ପରି ସୁନ୍ଦରୀ ଛମାନେ ନା ମୋ ପଛରେ ମ ହଜାରେ ହଜାରେ ଏମିତି ଧାଡ଼ିରେ ଛିଡ଼ା ଅଛନ୍ତି, ବୁଝିପାରିଲ? ଇମା ତମ ଜଣକ ପାଇଁ ହଜାରେ ଝିଅ? ଜଣକ ପାଇଁ ହଜାରେ ଝିଅ? ତମ ଜଣକ ପାଇଁ ଯଦି ହଜାରେ ଝିଅ, ଆଚ୍ଛା ତାହେଲେ ଯେତେ ପୁଅମାନେ ଅଛନ୍ତି ସେମାନେ ସବୁ କ'ଣ ଗିନି ବଜେଇବେ? ହଇଲେ ତମ ଅନୁପମାନଙ୍କ କଥାରେ ମୁଣ୍ଡ ପରେ ବାବା କେ କହିଲା ଦୟାକର ତମେ ଏଠୁ ଚାଲିଯା, ବୁଝିଲ? ତମେ ଏଠୁ ଚାଲିଗଲା ପରେ ଆମେ ସେ ହଜାରେ ଝିଅ ଭିତରୁ ସମସ୍ତେ ଗୋଟି ଗୋଟି କରି ଭାଗ ବାଣ୍ଟ କରି ନେଇଯିବୁ। ଯାଉଛି ଆଉ ତମେ ଯାଉଛ ହଜାରେ ଝିଅମାନଙ୍କ ପାଖକୁ? ମୁଁ ବି ଯାଉଛି ହେଲା। ଛିରେ ମା ଛିଲେ ମା କ'ଣ ହେଇଗଲା ବାବାଲ? ସେ ହଜ ମତେ ଜମାରେ ଛାଡ଼ିବେନି, ମତେ ଜୀବନରେ ମାରୁ ମାରୁ ମାରୁ। କ'ଣ କରିବେ ବଉଲ? ଆଲୋ ଆରେ କ'ଣ ହେଲା? କ'ଣ ପାଇଁ କାନ୍ଦୁଛ? ଆରେ କ'ଣ ହେଇଛି କୁହ? এটা তোমার পাই মোর একেবারে অঘটন ঘটে যাইছে। ମୁଁ କ'ଣ କଲି ତମକୁ? କ'ଣ କରି ମାନେ তুমি কাইকে মানে সেটি প্রথমে দেখা দেও। তোমাকে দেখিলা পরে মোর কেতে সময় নষ্ট হয়ে যাইছে। ଆଚ୍ଛା মতে জরুরি কার্যটক মতো ভুলে যাইছে। ତମର ପୁଣି ଜରୁରୀ କାର୍ଯ୍ୟ? କ'ଣ ସେ ଜରୁରୀ କାର୍ଯ୍ୟଟା ଟିକେ କହିଲ ଶୁଣିବି। ସେ ଜରୁରୀ କାର୍ଯ୍ୟରେ ରେଖିছে। ହଁ ମୁଁ ନା କ'ଣ? ଜଣେ ଯୁବକ ଭଲ ପାଏ, ତମେ ପ୍ରେମ କରେ। ଆଚ୍ଛା ସେ ମତେ ଭଲ ପାଏ। ସେଇଠୁ କ'ଣଟା ହେଇଗଲା? କଣ୍ଟା ହବନି। ମୁଁ ବାର ତାଙ୍କୁ କଥା ଦେଇକି ଆସିଥିଲି। କ'ଣ କଥା ଦେଇଛ? ସେଇ ନଈ କୂଳରେ ହଁ ସେଇ ଆମ୍ବ ବୃକ୍ଷଟେ ଅପେକ୍ଷା କରିଥିବା ପାଇଁ। ହେଲେ ଏ ପ୍ରଥମେ ମୁଁ ତାଙ୍କ ପାଖକୁ ଯାଇନି। ଯାଇନ? ମୋ ଧନଟା, ମୋ ସୁନାଟା, ହଁ। ମୋ ଗେଲୁଟା ଆଚ୍ଛା ଏ ପ୍ରଥମେ ସେ ନଈ କୂଳର ଆମ୍ବ ବୃକ୍ଷଟେ ହଁ ଅପେକ୍ଷା କରିଥିବେ ଯେ କରିଥିବ। ଏ ପ୍ରଥମେ ମୁଁ ତାଙ୍କ ପାଖକୁ ଯାଇନି। ଯାଇନ? ହେଲେ ଏବେ ଯଦି ମୁଁ ଯିବି ହଁ ସେ କ'ଣ ମୋତେ ଏମିତି ଛାଡ଼ିଦେବେ? ନାଇଁ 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 ଜମାରୁ ଛାଡ଼ିବନି। କ'ଣ କରିବେ? କିଏ ଜାଣିରେ ବାପ। ସେଥିପାଇଁ ତ ମୋତେ କାନ୍ଦ ମାରୁଛି। ବୋଲା ଆଲୋ ଏଇ ବଲ ତ ତମର ସେ ଗମ୍ଭୀର କାନ୍ଦଣାଟା ହଇଲୋ ଏଇ ରାକ୍ଷୀ। ହେଲେ ମୋତେ ତ କାହିଁ ବିଶ୍ୱାସ ଲାଗୁନି। ତାଙ୍କ ବିଶ୍ୱାସ ଲାଗୁ ନା ଲାଗୁ ମୋର କ'ଣ ଯାଉଛି? ଆଚ୍ଛା ମୁଁ ପ୍ରକୃତରେ ଭଲ ପାଉଛି। ହଁ
ପ୍ରେମ କରୁଛି ହଁ ଜମାରୁ ଭୟ କରିବି ଭୟ କରିବନି କ'ଣ କରିବ ତାଙ୍କ ପାଖକୁ ଯିବି ତମେ ତା ପାଖକୁ ଯିବ ଆଚ୍ଛା ଆଉ ତାପରେ କ'ଣ କରିବ ହାତରେ ହାତ ରଖିବି ଆରେ ବାପରେ ହାତରେ ହାତ କୁଣି ରଖିବ ହଉ ହେଲା ଆଉ ତାପରେ କ'ଣ କରିବ ତାପରେ କ'ଣ ହଁ ତାପରେ ତାପରେ ହଁ ଛାତିରେ ଛାତି ମିଶାଇବି ଇଲୋ ପଉଲୋ କହିଲା କ'ଣ ନା ଛାତିରେ ପୁଣି ଛାତିକୁ ମିଶେଇବ ଆଉ ତାପରେ କ'ଣ କରିବ ତାପରେ ଆଉ କ'ଣ କରିବି ଏ କଥା କ'ଣ ତମକୁ ଜଣା ଆଲୋ ଜାଣିନି ବୋଲି ତ ପଚାରୁଛି ଶୀଘ୍ର କୁହ ମ ଧୈର୍ଯ୍ୟ ଧରି ହଉନି ଧୈର୍ଯ୍ୟ ଧରି ହଉନି ହଁ କ'ଣ ତାପରେ ନା ହଁ ତାପରେ ନା ହଁ ତାପରେ ନା ଆରେ ଶୀଘ୍ର କୁହ ଅଠରେ ଅଠ ମିଶେଇବି କ'ଣ କହିଲ ଓଠରେ ଓଠ ମିଶେଇବ ସେଇଟା ପୁଣି ମୁଁ ଥାଉ ଥାଉ ଆଲୋ ରାଖି କାହିଁକି ମତେ ମାରିଲା ଆଉ କୋଉ ଅଧିକାର ମତେ ମାରିଲା ମୁହଁ କାହିଁକି ମାରିଲି ଆଉ କୋଉ ଅଧିକାରରେ ମାରିଲି କହିବି କାହିଁକି ମାରିଲା ଭଲ ପାଇବା ଅଧିକାର ମାନେ ପ୍ରେମ କରିବା ଅଧିକାର ମାନେ ମୁଁ ନା ତମେ ତମକୁ ମା ମତେ ହେ ରାଖି ଭଲ ପାଉଛି ଆଲୋ କ'ଣ ପାଇଁ ହସୁଛ ତମେ ମତେ ଭଲ ପା ହଁ ହେଲେ କେବେଠୁ ଭଲ ପା ସେଇ ପ୍ରଥମ ଦେଖାରୁ ସେ ପ୍ରଥମ ଦେଖାରୁ ତମେ ମତେ ଭଲ ପା ହଁ କ'ଣ ହେଲା ହଁ ହଁ ମୁଁ ଜାଣିଥିଲି ତମେ ମତେ ଭଲ ପାଅ ବୋଲି ଆଚ୍ଛା ସେଥିପାଇଁ ତ ସେଇ ଚାଲିଯିବ ବାଟାରୁ ପୁଣି ଥରେ ତମ ପାଖ ଫେରି ଆସିଲି ମୁଁ ସତରେ ଏ ରାଖି ଆରେ ମୁଁ ମଧ୍ୟ ତମକୁ ସେଇଟା ପ୍ରେମ ପରୀକ୍ଷା କରିଥିଲି ଆଉ ଆଜି ତମ ସେ ପ୍ରେମ ପରୀକ୍ଷାରେ ଉତ୍ତୀର୍ଣ୍ଣ ହେଇସାରିଲା ପରେ ମୁଁ ତମକୁ ମୁଁ ନିଜର କରିନେବା ପାଇଁ ମୁଁ ଭାବି ସାରିଛି ସତରେ ହଁ ଏ କ'ଣ ତମେ ଏ କଥା ଶୁଣିକି ନା ହଁ ଆଜି ମୋ ମନରେ ଭାରି ଖୁସି ଲାଗୁଛି ଲାଗିବନି ହେଲେ ଜାଣିଛ କ'ଣ ମୁଁ ଏସବୁ ଯାହା କହୁଥିଲି ନା ହଁ ମୁଁ ଭଲ ପାଇବା ହଁ ମୋ ପ୍ରେମିକା ଆଚ୍ଛା ସେଇ ନଈ କୂଳ ସେଇ ଆମ ବୃକ୍ଷ ତଟ ହଁ ସେଇ ସବୁ ନା ମିଛ ସବୁ ମିଛ ତାହେଲେ ସତ କଥାଟା କ'ଣ ସତ କଥାରେ ଏଇଆ କି ଯେ ହଁ ମୁଁ ମଧ୍ୟ କ'ଣ ତମକୁ ହଁ ଭଲ ପାଏ ହଁ ପ୍ରିୟା ସତରେ ସେ ତାରା ଗୁଡାକ ଦେଖୁଛ ନା ହଁ ସେ ତାରା ମଧ୍ୟରେ ତମ ନାଁଟା ଲେଖିଦେଇ ସାରିଛି ମୋ ନା ଆଉ ହୃଦୟରେ ମଧ୍ୟ ତମ ନାଁଟା ଲେଖିଦେଇ ସାରିଛି ଆଚ୍ଛା ଏ ସାଥୀ ହଁ ପ୍ରିୟା ସେଇ ଜହ୍ନରେ ଲେଖିଛି ତମର ନା ହାତ ଧରି ବାଟ ଚାଲୁଥିବ ଟିକେ ଟିକେ ଭଲ ପାଉଥିବ ଏ ହାତ ଧରି ବାଟ ଚାଲୁଥିବ ଟିକେ ଟିକେ ଭଲ ପାଉଥିବ ଏମିତି ରହିବ ଜୀବନେ ସଦା ଏମିତି ରହିବ ଜୀବନେ ସଦା ତୁମ ଛାଇ ମତେ ଛୁଁଥିବ
ଛୁଥିବ ଛୁଥିବ ଜହ୍ନରେ ଲେଖିଛି ନା ତାରାରେ ଲେଖିଛି ନା ଛାତିରେ ଲେଖିଛି ମୁଁ ଏ ପ୍ରିୟା love you I love you love you I love you I love you too. জহ্নরে লেখিছি না তারারে লেখিছি না ছাতিরে লেখিছি love you I love you love you I love you love you I love you আকাশে লেখিলি না মনরে লেখিলি না হৃদয়ে লেখিছি মো love you I love you love you I love you ଦେଖିଲା ପରେ এই মন হৃদୟରେ পাইବାକୁ ତୁମ ପ୍ରେମ এই ମନ ଝୁରି ପରେ ଦେଖିଲା ପରେ এই মন হৃদୟରେ পাইବାକୁ ତୁମ ପ୍ରେମ এই মন ঝুরি পরে জহ্নরে লেখিছি না তারারে লেখিছি না হৃদয়ে লেখিছি